ܫܒܬܐ ܕܥܒܪܐ، ܐܢܐ ܘܒܪܙܘܓܝ ܚܫܠܢ، ܒܥܝܠܢ ܐܚܟܝ ܐܟܠܚ ܚܕܟܡܐ ܟܒܒ̈ܐ. ܗܐ، ܘܠܐ ܝܘܚ ܒܫܩܠܐ، ܠܐ ܫܩܠܢ ܬܟܣܝ، ܚܫܠܢ ܒܚܕܐ ܐܘܪܚܐ ܐܚܪܬܐ، ܫܡܝܥܐ ܝܬܘܢ ܝܘܒܪ؟ ܝܘܒܪ، ܐܢܐ ܫܡܝܥܐ ܝܘܢ ܐܘܒܪ. ܝܘܒܪ، ܐܢܐ ܠܐ، ܫܩܠ ܠܝ ܝܘܒܪ. ܘܠܐ ܚܙܬ ܡܘܬܝ ܠܗ ܒܪܝܫܝ. ܬܝܡܘܢ ܚܙܚ. ܝܕܥܬ ܡܘ؟ ܒܣܡܐ ܝܠܗ ܟܒܒ̈ܐ. ܟܒܒ̈ܐ؟ ܟܒܒ̈ܐ ܡܐܝܟܐ ܡܝܢܚ؟ ܠܝܬ ܠܐܟܐ ܩܘܪܒܐ ܚܕ ܕܘܟܐ ܒܣܡܬܐ. ܩܪܚ ܬܟܣܝ. ܬܟܣܝ، ܬܟܣܝ ܚܕܟܡܐ ܛܝܡܐ ܝܠܗ. ܗܐ، ܝܕܥܬ ܡܘ؟ ܫܡܝܥܐ ܝܘܢ ܐܝܬܢ ܚܕ ܡܢܕܝ، ܚܕ ܗܓܐ ܬܩܢܝܩܝܬܐ ܕܬܠܝܦܘܢ̈ܐ، ܫܡܗ ܝܠܗ ܝܘܒܪܬ. ܝܘܒܪܬ؟ ܝܘܒܪܬ، ܗܐ، ܒܩܪܝܬ ܚܕ ܐܬܢܒܠ ܕܐܬܝܐ ܒܬܪܟ، ܘܠܐܟܐ ܦܪܥܬ ܘܪܒܐ ܒܘܫ ܐܪܙܢ ܝܠܗ ܡܢ ܬܟܣܝ. ܘܗܡܫܐ، ܗܐ، ܕܘܠܗ ܚܕ ܕܢܐ ܡܘܫܟܚ ܠܝ، ܒܚܙܝܬ؟ ܘܡܨܬ ܚܙܬ ܐܝܟܐ ܝܠܗ ܥܠ ܢܩܫܐ، ܐܗܐ، ܕܘܠܗ ܒܐܬܝܐ. ܩܪܝ ܠܘܟܘܢ ܝܘܒܪܬ. ܬܝܡܘܢ، ܬܝܡܘܢ، ܥܒܘܪܘܢ، ܬܝܡܘܢ. ܬܝܡܘܢ، ܟܠܝ ܚܕܟܡܐ ܕܘܟܐ. ܬܝܡܘܢ، ܥܒܘܪܘܢ، please. ܐܝܬܢ ܕܘܟܐ؟ ܚܕܟܡܐ ܕܘܟܐ، ܕܘܟܐ، ܐܬܝܬܘܢ ܩܕܡܐ ܐܢܫ̈ܐ، ܐܬܝܬܘܢ ܩܕܡܐ. ܠܐ ܬܚܡܢ، ܐܬܝܬܘܢ ܩܕܡܐ. ܬܝܡܘܢ، ܬܝܡܘܢ ܐܚܬܘܢ، it's okay، ܬܝܡܘܢ. ܠܐ ܬܚܡܢ ܒܙܘܕܐ، ܬܝܡܘܢ، ܬܝܡܘܢ، ܗܒܠܢ ܠܘܟܘܢ، ܐܝܟܐ ܒܥܝܬ ܐܙܝܬܘܢ. ܡܡܛܘܝܐ ܝܘܚ. ܠܐ، ܐܬܝܬܘܢ ܩܕܡܐ. ܠܐ، it's okay، ܠܐ، ܘܠܐ ܬܚܡܢ ܒܙܘܕܐ. It's okay، ܠܐ ܬܚܡܢܘܢ. ܬܝܡܘܢ، ܐܝܟܐ ܝܬܘܢ ܒܪܫܚܐ؟ ܠܐ، ܠܐ، ܣܒ ܠܗ، it's okay. ܬܝܡܘܢ. ܗܙܪ ܝܬܘܢ، ܐܝܟܐ ܝܘܚ ܒܪܫܚܐ؟ ܣܘܦܪ ܟܒܒ. ܣܘܦܪ ܟܒܒ؟ ܠܐ، ܣܘܦܪ ܟܒܒ. ܠܐ ܡܫܡܢ ܐܢܐ ܣܘܦܪ ܟܒܒ. ܟܒܒ ܕܠܟܣ ܝܠܗ. ܟܝܢܓ ܟܒܒ ܠܐ ܝܗܘܐ، ܟܝܢܓ ܟܒܒ. ܒܒܐ ܟܒܒ. ܟܒܒ، ܟܒܒ ܝܠܗ. ܟܒܒ ܕܠܟܣ ܝܠܗ ܐܢܫܐ. ܟܒܒ ܙܪܣ. ܟܒܒ ܕܠܟܣ. ܟܒܒ ܐܟܣ. ܟܒܒ ܗܘܣ. ܟܒܒ. Best ܟܒܒ ܝܗܘܐ. ܠܐ ܡܚܫܒ best ܟܒܒ. Anyways، ܠܐ ܙܕܥܡܘܢ، ܐܢܐ ܝܕܥܢ ܐܝܟܐ ܝܠܗ، ܐܢܐ ܝܕܥܢ. ܗܡܢ. ܐܢܫܐ، ܠܐ، ܝܕܥܢ ܐܝܟܐ ܝܠܗ. ܠܐ، ܘܠܐ ܚܫܘܠܐ ܐܬܢ. ܒܣ ܟܒܒ. ܟܡܐ ܥܕܢܐ ܗܘܝܬ ܒܛܪܝܐ؟ ܐܢܐ؟ ܗܕ ܩܕܡܝܬܐ ܒܪܝܬܐ ܐܢܐ ܒܛܪܝܐ ܝܘܢ ܗܘܐ. ܐܕܝܘܡ. ܗܡܢ. ܩܡ ܬܢܐ ܦܠܚܢ ܗܘܐ ܬܟܣܝ. ܐܝܢܐ no more. ܦܠܛ ܠܗ ܝܘܒܪܬ، ܐܡܝܪܝ ܐܢܐ ܛܪܢ ܝܘܒܪܬ. ܐܢܬ ܐܝܬ ܠܘܟ GPS ܩܕ ܐܙܠܬ ܩܐ ܕܐܝ؟ ܠܐ، ܒܥܝܐ GPS ܡܘ ܝܠܗ؟ GPS ܠܐܟܐ ܝܠܗ. ܠܐܟܐ ܝܠܗ ܩܡܘ؟ ܐܝܟܐ ܒܥܝܬ ܐܙܠܬܘܢ ܢܒܠܢ ܠܘܟܘܢ، ܐܢܐ ܝܕܥܢ ܟܠܗ ܠܐܟܐ. ܐܢܫܐ ܡܢ ܩܕ ܥܕܢܐ ܩܡ 3 ܣܥܬ̈ܐ ܐܙܠܢ hospital ܚܙܢ ܐܚܘܢܝ ܡܘܕܝ ܝܠܗ، man. It's okay، ܢܒܠܢ ܠܘܟ. ܐܝ، man، ܐܚܘܢܝ ܝܠܗ. ܠܐ ܙܕܥܝ. ܢܒܠܢ ܠܘܟ. ܚܡܫܐ ܫܩܠ ܠܘܟ ܥܕܢܐ. ܢܒܠܢ ܠܘܟ، it's okay. ܐܢܫܐ. ܠܐ ܝܠܗ ܡܝܬܐ. ܐܢܫܐ، 3 ܣܥܬ̈ܐ ܡܕܘܢܐ ܫܢܐ ܒܛܪܝܐ ܡܢܝ. ܡܝܬܐ ܝܠܗ؟ ܠܐ. ܠܐ ܚܙܢ ܠܗ، ܠܐ ܚܙܢ ܠܗ ܐܚܘܢܝ. ܨܦܝܝ ܝܠܗ. ܡܣܟܢܐ ܠܐ ܐܚܘܢܝ ܕܘܠܗ ܓܘ ܡܪܣܚܢܐ ܚܕ ܓܗܐ ܡܛܝ ܠܗ ܦܪܘܩ ܘܚܪܬܐ ܩܠܢ ܠܐ ܒܠܝܬ. ܐܢܐ ܐܚܟܝ business، ܐܚܟܝ ܩܐ ܣܘܪܝܐ ܝܘܢ، that's it. ܕܐܟܝ ܝܢܐ ܐܚܟܝ ܩܐ ܣܘܪܝܐ؟ ܐܚܟܝ ܣܘܪܝܐ. ܕܐܟܝ ܕܪܣܐ ܕܙܘܙ̈ܐ ܐܢ ܐܚܟܝ ܣܘܪܝܐ ܒܫܩܠܐ ܡܡܛܘܝܐ؟ ܣܘܪܝܐ ܝܢܐ، ܠܐ ܣܦܪܬ ܐܠܗ. ܟܠܟ ܐܙܠܢ hospital، ܡܢ ܩܬܘ ܐܬܢ ܓܪܓ ܫܬܩܬ. ܐܝܟܐ ܒܟܠܝܐ؟ ܐܝܐ ܠܐ ܝܠܗ ܕܘܟܐ ܕܟܒܒ̈ܐ. ܐܝܐ ܡܘ ܝܠܗ؟ ܐܙܠܝ، ܗܕܝ ܡܛܚ، okay؟ ܝܠܗ hospital، man. ܐܚܘܢܝ ܡܝܬ ܠܗ، ܡܢ ܩܬܝ ܬܠܝܦܘܢܝ. ܡܢ ܩܬܘ ܡܛܚ. ܡܝܬ ܠܗ. ܐܝܬ ܠܝ ܚܕܟܡܐ ܫܘܠܐ ܓܪܓ ܥܒܕܢ. ܣܦܘܪܘܢ ܠܐܟܐ. ܘܝܢ ܗܘܐ ܗܘ؟ ܣܦܘܪܘܢ ܠܐܟܐ. ܐܬܢܒܠ ܠܐ ܡܫܡܥܬܘܢ ܠܗ، please. ܐܝܬ ܠܝ ܚܕܟܡܐ ܫܘܠܐ ܓܪܓ ܬܓܒܪܢ، okay؟ ܗܘܝܬܘܢ ܒܣܝܡ̈ܐ. ܠܐ، ܐܢܫܐ. ܘܝܢ ܗܘܐ ܗܘ ܐܢܫܐ؟ ܫܕܐ ܠܗ ܗܘ؟ ܫܕܢܐ ܝܠܗ؟ ܐܝܟܐ ܥܒܪܐ؟ ܥܒܪܐ ܝܠܗ ܓܘ ܒܢܟܐ. ܒܢܟܐ ܝܠܗ ܐܢܫܐ. ܐܝ ܗܘܪ ܥܒܪܐ ܝܠܗ ܓܘ ܒܢܟܐ. ܐܝ ܗܘܪ ܕܘܠܗ ܒܓܢܒܐ. ܐܝ ܚܕܡܐ. ܘܝܢ ܗܘܐ ܗܘ؟ ܐܪܩܚ، ܐܪܩܚ، ܐܪܩܚ. ܠܐ. ܬܘ، ܬܘ، ܬܘ. ܐܝ ܡܘ ܝܠܗ؟ ܫܩܘܠ ܠܗ، ܢܐ. ܐܝ ܡܘ ܝܠܗ؟ ܫܩܘܠ ܠܗ. ܙܘܙ̈ܐ ܝܢܐ. ܠܐ ܙܕܥܝ، ܠܐ ܙܕܥܝ. ܙܘܙ̈ܐ ܝܢܐ. ܐܝܟܐ ܛܪܐ؟ ܡܘ ܛܪܐ؟ Seat belt. Seat belt. ܫܚܕܘܢܐ ܒܐܬܝܐ. ܒܣ ܡܢ ܠܘܟܘܢ seat belt. ܒܣ ܡܢ ܠܘܟܘܢ. ܐܢܐ ܐܚܘܢܝ ܡܝܬ ܠܗ. ܒܣ ܬܘܣ ܗܕܝܐ ܐܢܫܐ. Okay. ܚܙܪܝܬܘܢ؟ ܚܙܪܝܬܘܢ؟ ܚܙܪ. ܦܘܠܝܣ. ܙܘܙ̈ܐ ܡܢ ܒܢܟܐ. ܓܪܓ ܐܙܠܚ. ܐܢܫܐ، ܐܢܫܐ. ܐܝܘܢ ܡܚܝܐ ܩܘܪܒܐ. ܓܪܓ ܐܙܠܚ. ܓܢܒܐ. ܒܒܟ ܓܢܒܐ. ܠܐ، ܐܢܬ ܓܢܒܐ. ܠܐ، ܐܢܬ. ܐܢܬ ܚܝ ܬܪܨܬ ܠܗ ܙܘܙܘܟ؟ ܐܢܐ ܐܚܪܢܐ ܝܘܒܐ ܪܒܐ ܨܦܝܝ ܙܘܙ̈ܐ ܬܪܨܢ. ܝܐ ܬܓܒܘܪ ܣܘܪܝܐ ܗܝܟ ܕܘܟܐ ܠܐ ܡܛܘܝܐ. ܬܓܒܘܪ ܓܢܘ. ܬܓܒܘܪ ܝܠܗ ܣܘܪܝ. ܬܓܒܘܪ ܓܢܘ. ܒܥܝܬܘܢ ܟܒܒ؟ ܐܢܐ ܠܐ ܒܥܝܢ ܟܒܒ̈ܐ. ܐܝܓܗ ܠܐ ܐܟܘܠ kebabs. ܐܢܐ ܒܥܝܢ ܟܒܒ̈ܐ، ܡܨܬ ܡܦܠܛ ܠܢ؟ ܐܢܬ ܒܥܝܬ kebabs ܝܢ ܠܐ ܒܥܝܬ kebabs؟ ܐܚܘܢܝ ܓܘ hospital. ܒܥܝܚ kebabs. ܗܪ ܦܪܬܘܠܐ ܝܠܗ ܘܦܪܬܘܠܐ. ܢܝܚܐ، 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 ܢܝܚܐ. ܡܚܝܠܐ. ܕܐܟܝ ܨܦܝܝ ܗܝܟ ܚܠܐ ܠܗ ܒܛܪܝܐ. ܐܢܫܐ ܦܘܦܣܐ ܠܘܟ ܐܝܐ. ܡܘ ܕܪܥܬ ܠܗ؟ ܝܕܥܬ ܡܘ؟ ܡܨܬ ܚܕ ܡܢܕܝ ܥܒܕܬ. ܐܝܐ note ܡܬܘ ܬܡܐ. ܡܘ ܥܒܕܐ؟ ܡܬܢ ܚܕ note، ܡܣܟܢܐ. Hit and run ܝܠܗ. ܗܝ ܓܪܓ ܐܡܪܢ ܠܗ. ܚܛܝܬܐ ܝܠܗ، it's okay. ܡܘ؟ ܡܨܬ ܐܝܐ، ܐܙ ܡܬܢ note، please. ܚܘܫ ܡܬܘ ܠܗ note. ܢܒܠ ܗܐ، ܗܐ. ܡܬܢܐ. ܒܚܫܒܢ ܟܠܢ ܓܪܓ ܐܙܠܚ hospital، ܡܡܛܢ ܠܘܟ ܐܘܦ ܐܢܬ. ܗܐ، okay, finally، ܗܐ. ܒܣܡܐ ܠܘܟ، please. ܦܘܠܝܣ ܠܐ ܒܥܝܢ ܐܬܐ، please. ܣܦܪܢ، ܠܐ؟ ܗܐ، ܣܦܪܢ. Okay. ܗܕܝܐ ܡܡܛܬ ܠܢ ܟܒܒ̈ܐ ܝܢ ܠܐ؟ ܝܕܥܬ ܡܘ؟ ܐܝܬ ܠܝ ܚܕ ܫܘܠܐ ܒܘܩܪܐ ܡܢܘܟܘܢ، ܡܨܝܬܘܢ ܗܝܪܝܬܘܢ ܠܝ، please؟ ܐܘܗ، ܒܬ ܡܘ ܒܥܝܬ ܗܝܪܚ ܠܘܟ؟ ܡܚܙܢܘܟܘܢ، ܐܢܐ ܡܛܝ ܠܢ. Okay، ܗܘܝܬܘܢ ܒܣܝܡܐ، thank you، ܡܦܠܘܚܐ Uber. ܐܢܐ ܗܕܝܐ ܝܢܐ ܓܪܓ ܦܝܫܢ ܐܙܠܢ. ܓܪܓ ܐܙܠܬ ܗܕܝܐ؟ ܘܬ ܢܒܠ ܗܕܟܐ ܫܒܩܬ ܠܗ ܓܘ ܠܐ، ܠܐ، ܠܐ ܘܬ ܢܒܠ، it's okay. ܠܐ ܘܬ ܢܒܠ. ܠܐ. Anyways، خلاص، ܐܢܐ ܓܪܓ ܐܙܠܢ، okay؟ ܟܠܝ، ܟܠܝ، ܐܚܢܢ ܡܢܝ ܡܡܛܝ ܠܢ ܐܟܠܚ ܟܒܒ̈ܐ؟ ܗܐ، ܐܙܠܬ Uber، ܡܦܠܚܬ ܠܗ code ܕܝܝ، ܐܫܘܪ 58، ܒܠܫ ܬܘܝܐ. ܨܦܝܝ؟ ܨܦܝܝ؟ ܫܒܐ، ܗܐ. Okay، ܚܙܢܘܟܘܢ.